ဒီကနေ့ မိုးထီုတ်ဖဲ သတင်ꩻအစီအစဉ်တိကိုတော့ခါ ကျွန်တော် စံသင်းထွန်းနဲ့အတူ အကျော် စံသင်းနုတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါယင် မစံသင်းနု။ ဒီကနေ့ နားထောင်ကရဖို့ ပြည်တွင်းသတင်ꩻတိကတော့ခါ မြေပုံမြို့နယ်မှာ အာရက္ခတပ်တော် စစ်သားနှင့် တပ်ဖွဲ့လာရေ လူငယ်တိကို မိဘပြည်သူတို့ ဂုဏ်ယူဝမ်းမြောက်စွာ လိုက်ပါပို့ဆောင်ခဲ့ပါတယ်။ အာရက္ခပြည်က ဗမာပြည်သို့ နည်းလမ်းပေါင်းစုံနဲ့ လာခရေ ရခိုင်လူငယ်တိုင်းလိုလို စစ်ကောင်စီဖက်မှာ စစ်ကောင်စီတပ်ထဲ အတင်းအဓမ္မ ဆွဲထည့်ခံနေရပါတယ်။ ထိုင်းမှာ ကားတိုက်ခံရလို့ မြောက်ဦးဒေသခံတစ်ယောက် ခြေတစ်ဖက် ပြတ်လိုက်ရရေ သတင်ꩻတိ ဖြစ်ပါတယ်။ မစံသင်းနုမက ပြည်ပသတင်ꩻတိကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ဟုတ်ပါရေ ကိုစံသင်းထွန်း။ အကျော်မတို့ ရဟိုင်းနေရေ ပြည်ပသတင်ꩻတိကတော့ခါ ကျောက်မဲမြို့ကို စစ်ကောင်စီတပ် တရဲတိ ဗုံးနှစ်ကြိမ် လာရောက် ကြဲချ တိုက်ခိုက်ခလို့ အရပ်သားပြည်သူ ခုနစ် ယောက် ထိခိုက်ဒဏ်ရာ ရခပြီးကေ လူနေအိမ် 14 ဆောင်နဲ့ စာသင်ကျောင်း သုံးကျောင်း ပျက်စီးလောက်ပါတယ်။ ရွှေဘိုမြို့နယ်ဟိ စစ်ကောင်စီ အထိုင်စခန်း သုံးခုကို ပကဖတိ ဝင်တိုက်လို့ စစ်ကောင်စီတပ်ဖွဲ့ဝင် 24 ယောက် သေဆုံးလာရေ သတင်ꩻနဲ့ ဘင်္ဂလားဒေ့ရှ်နိုင်ငံမှာ သွေးလွန်တုပ်ကွေးကြောင့် တရက်တိ အတွင်းမှာပါ 383 ယောက် ဆေးရုံတင်ထားရပြီးကေ တစ်ယောက် သေဆုံးလာရေ သတင်ꩻတိ ဖြစ်ခဲ့ပါတယ်။ အကိုပါတော့ ရဟိုင်းနေ သတင်ꩻတိကိုလည်း တစ်ခေါက် ပြောပြပေးပါလား။ ကောင်းပါပြီ မစံသင်းနု။ ပထမဦးဆုံးတစ်ပုဒ်အနေနဲ့ မြေပုံမြို့နယ်မှာ အာရက္ခတပ်တော် စစ်သားနှင့် တပ်ဖွဲ့လာရေ လူငယ်တိကို မိဘပြည်သူတို့ ဂုဏ်ယူဝမ်းမြောက်စွာ လိုက်ပါပို့ဆောင်ပေးခဲ့ရေ သတင်ꩻနဲ့ စချင်ပါတယ်။ မြေပုံမြို့နယ်မှာ ယခုရက်ပိုင်းအတွင်း ကရိုးဆန္ဒအရ အာရက္ခတပ်တော် စစ်သားနှင့် တပ်ဖွဲ့လာရေ လူငယ်တိကို မိဘပြည်သူတို့က ရခိုင်စေတော်တိခက်ပနာ သုတ်သုတ်ဖြားဖြားနဲ့ လိုက်ပါပို့ဆောင်ပေးခခဲ့တယ်လို့ မြို့ခံတိက ပြောပါတယ်။ ကကောင်းအားရဖို့ ကောင်းပါရေ။ လူငယ်တိက ဝေးလံ ခေါင်ဖျားရေ နေစွင်းနေဖျားကနေ လာခဲ့စွာပါ။ သူတို့ခမျာ အာရက္ခတပ်တော်ဘက်မှာ စစ်သားနဲ့ တပ်ချင်လို့ ဒေခုပိုင် မိုးရာသီ လမ်းခရီး ခက်ခဲရေ ကြားထဲ တက်တက်ကြွကြွနဲ့ အရောက်လာခဲ့စွာပါ။ ကျွန်တော်တို့ကလည်း ဝမ်းသာအားရနဲ့ ရခိုင်မင်္ဂလာ စေတော်တိပြီးကေ လိုက်ပါပို့ဆောင်ပေးခခဲ့စွာပါလို့ မြေပုံမြို့ခံတစ်ယောက်က ပြောပါရေ။ အဆိုပါ မြေပုံမြို့နယ်က အာရက္ခတပ်တော်ဘက်မှာ စစ်သားနဲ့ တပ်ဖွဲ့လာရေ ရာနဲ့ချီရေ ယောက်ျား မမချေ လူငယ်ချေတိကို မြေပုံမြို့ခံ လူကြီး လူငယ် ယောက်ျား မမချေတိက မင်္ဂလာစေတော်တိပြီးကေ သုတ်သုတ်ဖြားဖြားနဲ့ လိုက်ပါပို့ဆောင်ပေးခခဲ့စွာလို့ သိရပါရေ။ ယင်းအပြင် လယ်ဟင်း သားနဲ့ တပ်ဖွဲ့ လူငယ်တိစွာ အာရက္ခပြည်သူ့တော်လှန်ရေးအစိုးရ၏ အမျိုးသားလုံခြုံရေးဆိုင်ရာ အရေးပေါ် ပြဋ္ဌာန်းချက်ကြောင့် ဆိုစွာထက် သူတို့၏ အမျိုးသားရေး အသိစိတ်ဓာတ်နှင့် ရပ်တည် ခံယူချက်အရ အဓိက ပါဝင်လာခဲ့စွာ ဖြစ်တယ်လို့လည်း သူက ဆိုပါရေ။ ULA AA ဦးဆောင်ရေ အာရက္ခပြည်သူ့တော်လှန်ရေးအစိုးရစွာ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက် NDEP ကို 2025 ခုနှစ် မတ်လ 18 ရက်နေ့မှာ ပြဋ္ဌာန်းခခဲ့စွာပါ။ ယင်း ပြဋ္ဌာန်းချက် ထုတ်ပြန်ပြီးနောက် မြေပုံမြို့အပါအဝင် အာရက္ခဒေသဟိ မြောက်ဦး၊ မောင်တော၊ တောင်ကုတ်၊ ပလက်ဝ တခြားမြို့နယ်တိက ထောင်ချီရေ မြို့ရှိ လူငယ်တိစွာ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်နှင့်အညီ အာရက္ခတပ်တော်ဘက်မှာ စစ်သားနဲ့ တပ်ဖို့ တက်တက်ကြွကြွနဲ့ ချီတက်လို့ ဟိနေစွာကို အွန်လိုင်းမှာ ပျံ့နှံ့နေရေ ရုပ်သံမှတ်တမ်းတိအရ သိဟိရပါရေ။ အရာတစ်ပုဒ်ကတော့ခါ အာရက္ခပြည်က ဗမာပြည်သို့ နည်းလမ်းပေါင်းစုံနဲ့ လာခရေ ရခိုင်လူငယ်တိုင်းလိုလို စစ်ကောင်စီဖက်မှာ စစ်ကောင်စီတပ်ထဲ အတင်းအဓမ္မ ဆွဲထည့်ခံနေရရေ သတင်ꩻပါ။ အာရက္ခဒေသကနေ ဗမာပြည်သို့ နည်းလမ်းပေါင်းစုံနဲ့ ထွက်လာခဲ့ရေ ရခိုင်လူငယ်တိစွာ အကြမ်းဖက်ဖက်စစ် စစ်ကောင်စီတပ်၏ ဆက်တိုက် ဖမ်းဆီးမှုကို ခံနေခဲ့ရရေပိုင် စစ်ကောင်စီ စစ်မှုထမ်း တပ်သားသစ်အဖြစ် ဆွဲသွင်းခံနေခဲ့ရသူတိလည်း တဆတ်ဆတ် များလာနေရေလို့ ဒေသတွင်းသတင်ꩻတိအရ သိရပါရေ။ အာရက္ခပြည်သူ့တော်လှန်ရေးအစိုးရစွာ အာရက္ခဒေသက အရွယ်ရောက်ပြီးသားသူတိုင်း စစ်ပညာသင်ယူရဖို့ အပါအဝင် အကြမ်းဖက် စစ်ကောင်စီ၏ လူ လက်နက် အန္တရာယ်တို့ကြောင့် အာရက္ခဒေသနေ ပြည်သူတို့ကို ပြည်ပထွက်ခွာခွင့်ကို 2025 ခုနှစ် မတ်လ 18 ရက်နေ့မှာ တားမြစ် ပိတ်ပင်ခပါရေ။ ယင်းနောက် ရခိုင်ဒေသခံတချို့စွာ အာရက္ခဒေသကနေ နည်းလမ်းပေါင်းစုံသုံးပနာ ဗမာပြည်ဖက်သို့ ပွဲစားတိကနေ တဆင့် ထွက်ခွာလို့ ဟိနေခဲ့စွာပါ။ ယင်းပိုင် ဗမာပြည်သို့ ထွက်ခွာလာရေ ရခိုင်ဒေသခံတိစွာ အကြမ်းဖက်ဖက်စစ် စစ်ကောင်စီနှင့် ဝီစား မျှစား လုပ်နေခဲ့ရေ ပွဲစား ဆိုသူတိ၏ လိမ်လည်မှုကို ခံနေခဲ့ရရေပိုင် ယင်း ပွဲစားတိက တဆင့် စစ်ကောင်စီတပ်ဘက်မှာ စစ်မှုထမ်း တပ်သားသစ်အဖြစ် ရောင်းစားခံနေရကြောင်း ဒေသတွင်း သတင်ꩻတိမှာ ဖော်ပြခဲ့ပါရေ။ ပြီးခါရေ ဇွန်လ 18 ရက်နေ့မှာ ပွဲစား အဆက်အသွယ်နှင့် ရန်ကုန်သို့ တောလမ်းက လာရေ တောင်ကုတ်ဒေသခံ 30 နီးပါးစွာ ဇွန် 29 ရက်နေ့မှာ အကြမ်းဖက်ဖက်စစ် စစ်ကောင်စီတပ်၏ ပြည်မြို့ နဝဒေး စစ်ဆေးရေးဂိတ်အတွင်း ဖမ်းဆီးခံခရပါရေ။ ယင်းအပြင် ဒေခု လဆန်းပိုင်းက ပွဲစား အဆက်အသွယ်နှင့် ရန်ကုန်ကို လာရေ အမ်းမြို့နယ် နွားရုံတောင်အုပ်စု နွားရုံတောင်ရွာက ကိုနေဇော်ထက် 38 နှစ်စွာလည်း ယင်း ပြည်မြို့ နဝဒေး တပ်ဂိတ်မှာ ဖမ်းဆီးခံခရပြီးကေ စစ်မှုထမ်းဖို့ ပို့ဆောင်ခံလိုက်ရပါရေ။ ယင်းအတု အကြမ်းဖက် ဖက်ဆစ် စစ်ကောင်စီစွာ ပျီမြို့အပါအဝင် အာရက္ခဒေသနှင့် နယ်နိမိတ်ချင်း ထိစပ်နေရေ သူတို့ထိန်းချုပ်ရာဒေသ ဂိတ်တိမှာလည်း ဗမာပြည်သားလားရေ ရခိုင်လူငယ်တိကို ဆက်တိုက်ဖမ်းဆီးနေပြီးကေ ယင်းဖမ်းဆီးထားသူတိကို စစ်မှုထမ်းဖို့ ပို့ဆောင်နေရေပိုင် ပို့ဆောင်ခံရရေ ရခိုင်လူငယ်တိမှာလည်း တဆန်းဆန်း များလာနေရေလို့ ဒေသတွင်း စစ်ရေးလေ့လာစောင့်ကြည့်သူတိက ပြောဆိုထားပါရေ။ ယင်းအပြင် ရခိုင်ဒေသခံတချို့စွာ အာရက္ခဒေသကနေ ပွဲစားအဆက်အသွယ်နှင့် ဗမာပြည်သို့ ထွက်လာခဲ့စွာမှာ ပွဲစားတိ လိမ်လည်မှုနှင့် စစ်ကောင်စီ ဖမ်းဆီးမှုအပြင် တောလမ်းခရီးမှာလည်း ရာသီဥတုဒဏ်ကြောင့် အသက်သေဆုံးမှုတိပါ ဟိနေရေလို့ သိရှိရပါရေ။ နောက်ဆုံးတစ်ပုဒ်အနေနဲ့ ထိုင်းမှာ ကားတိုက်ခံရလို့ မြောက်ဦးဒေသခံတစ်ယောက် ခြေတစ်ဖက် ပြတ်လိုက်ရရေ သတင်းကို ပြောပြပေးချင်ပါရေ။ ထိုင်းနိုင်ငံ ရယောင်မြို့မှာ လာရောက်အလုပ်လုပ်ကိုင်နေရေ မြောက်ဦးမြို့ အောင်မင်္ဂလာရပ်ကွက်က ကိုစိုးနိုင်ဝင်း 29 နှစ်စွာ ပြီးခဲ့ရေ ဇွန် 19 ရက်နေ့က ကားတိုက်ခံရလို့ ခြေထောက်တစ်ဖက် ပြတ်လိုက်ရကြောင်း ထိုင်းရောက်ရခိုင်တစ်ယောက်က ပြောပါရေ။ မြောက်ဦးမြို့ အောင်မင်္ဂလာရပ်ကွက်က ကိုစိုးနိုင်ဝင်းစွာ လက်ရှိ ထိုင်းနိုင်ငံ ရယောင်မြို့မှာ အလုပ်လုပ်ကိုင်နေသူ ဖြစ်ပါရေ။ သူစွာ ဇွန် 19 ရက်နေ့က သူနေထိုင်ရေ အဆောင်နားရှိ လမ်းထိပ်က ဈေးဆိုင်ကို ဆိုင်ကယ်နှင့် လာချင်မှာ ထိုင်းနိုင်ငံသားတစ်ယောက်က ကားနှင့် ဝင်တိုက်ခဲ့ရေအတွက် ဒဏ်ရာ ပြင်းပြင်းထန်ထန် ရရှိခဲ့စွာကနေ ညာဘက်ခြေထောက် ဒုစိတ်အောက်ကနေ ပြတ်လိုက်ရရေလို့ ကိုစိုးနိုင်ဝင်းနှင့် အလုပ်အတူလုပ်နေရေ လူတစ်ယောက်က ပြောပါရေ။ လက်ရှိ ကိုစိုးနိုင်ဝင်းစွာ အလုပ်မလုပ်နိုင်လို့ စားရေးသောက်ရေး အခက်ကြုံနေရရေပိုင် ဆေးဝါးကုသဖို့အတွက် ငွေကြေးအကူအညီ အရေးတကြီး လိုအပ်နေရေလို့လည်း ဆိုပါရေ။ ယင်းအပြင် ကားနှင့် ဝင်တိုက်လိုက်ရေ ထိုင်းနိုင်ငံသားစွာလည်း လက်ရှိအချိန်ထိ တစ်စုံတစ်ရာ ဖြေရှင်းပေးစွာ မရှိသေးလို့ သိရပါရေ။ ထိုင်းမှာ ပြီးခဲ့ရေ ဇွန် 23 ရက်နေ့ကလည်း လမ်းမှာ လာနေရေ ပုဏ္ဏားကျွန်းမြို့နယ် လက်ဝဲဇာတိရွာက အသက် 20 ကျော်ရေ မမုန်မုန်ခိုင်ကို ထိုင်းလူမျိုးတစ်ယောက်က ဆိုင်ကယ်နှင့် ဝင်တိုက်ခဲ့လို့ မမုန်မုန်ခိုင်မှာ အရေးပေါ် ဦးနှောက်ခွဲစိတ်ကုသမှု ခံယူနေရတုန်း ဖြစ်တယ်လို့ သိရှိရပါရေ။ ဟုတ်ပါရေ ကိုစန်းသိန်းထွန်း။ အကြောင်းဘသူရဟိုင်းနေ သတင်းတိအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ကျောက်မဲမြို့ကို စစ်ကောင်စီတပ် တရက်တည်း ဗုံးနှစ်ကြိမ် လာရောက်ကြဲချတိုက်ခိုက်ခဲ့လို့ အရပ်သားပြည်သူ ခြောက်ယောက် ဒဏ်ရာရပြီးကေ လူနေအိမ် 14 ဆောင်နှင့် စာသင်ကျောင်းတစ်ကျောင်း ထိခိုက်ပျက်စီးလာပါရေ။ တအောင်းပြည် တပ်မဟာ 2 နယ်မြေ ကျောက်မဲမြို့နယ်ကို အကြမ်းဖက်ဖက်ဆစ် စစ်ကောင်စီတပ်က ဇွန်လ 29 ရက်နေ့ တရက်တည်းမှာပင် လေကြောင်းကနေ ဗုံးနှစ်ကြိမ် လာချခဲ့လို့ ပြည်သူ ခြောက်ယောက် ထိခိုက်ဒဏ်ရာရလာပြီးကေ လူနေအိမ် 14 ဆောင်နှင့် စာသင်ကျောင်းသုံးကျောင်း ပျက်စီးလာရေလို့ TNLA က ဇွန်လ 30 ရက်နေ့မှာ ထုတ်ပြန်ထားပါရေ။ ဇွန်လ 29 ရက်နေ့ နေ့ခင်း 2 နာရီ 33 မိနစ်အချိန်လောက်မှာ အကြမ်းဖက်ဖက်ဆစ် စစ်ကောင်စီတပ်က ဂျက်ဖိုက်တာနှင့် ပေါင် 250 ဗုံးနှစ်လုံး ကျောက်မဲမြို့ကို ကြဲချတိုက်ခိုက်ခဲ့စွာမှာ ရပ်ကွက် 1 အတွင်းမှာ ကျရောက်ပေါက်ကွဲခဲ့လို့ အမျိုးသမီးနှစ်ယောက်နှင့် အမျိုးသားလေးယောက် အပါအဝင် ခြောက်ယောက် ထိခိုက်ဒဏ်ရာရရှိခဲ့ပြီးကေ လူနေအိမ် 10 ဆောင်၊ စာသင်ကျောင်းတစ်ကျောင်းနှင့် ဘုန်းကြီးကျောင်းတစ်ကျောင်းမှာလည်း ထိခိုက်ပျက်စီးလာကြောင်း ဖော်ပြထားပါရေ။ ယင်းအတူ ယင်းနေ့ညစာ 8 နာရီကျော်လောက်မှာလည်း စစ်ကောင်စီတပ်က ကျောက်မဲမြို့ကို ဗုံးတစ်ကြိမ် ထပ်လို့ လာရောက်ကြဲချတိုက်ခိုက်ခဲ့ရေအတွက် ရပ်ကွက် 7 မှာ ဗုံးနှစ်လုံး၊ မြောက်ကုန်းရပ်ကွက်မှာ နှစ်လုံး၊ 502 တပ်စခန်းဟောင်းနားမှာ ဗုံးနှစ်လုံး ကျရောက်ပေါက်ကွဲခဲ့ပြီးကေ လူနေအိမ်လေးဆောင်နှင့် ဘုန်းကြီးကျောင်းတစ်ကျောင်း ထိခိုက်ပျက်စီးခဲ့ပါရေ။ ကိုငါရေ နောက်ထပ်အရှင်နှစ်ယောက် အပါအဝင် အရပ်သားပြည်သူ 16 ယောက် ထိခိုက်ဒဏ်ရာရရှိခဲ့ပနောက် လူနေအိမ် 51 ဆောင်နှင့် စာသင်ကျောင်းနှစ်ကျောင်းမှာလည်း ထိခိုက်ပျက်စီးမှုတိ ဖြစ်ပေါ်ခဲ့ပါသေးရေ။ ဆက်လက်ပြီးကေ ရွှေဘိုမြို့နယ်ဟိ စစ်ကောင်စီအထိုင်ချစခန်းသုံးခုကို ပကဖတိ ဝင်တိုက်လို့ စစ်ကောင်စီတပ်ဖွဲ့ဝင် 24 ယောက် သေဆုံးခဲ့ပါရေ။ စစ်ကိုင်းတိုင်း ရွှေဘိုမြို့နယ်ဟိ စစ်ကောင်စီတပ်နှင့် ပျူစောထီးတိ အထိုင်ချထားရေ စခန်းတိကို ဝင်ရောက်တိုက်ခိုက်ခဲ့စွာမှာ စစ်ကောင်စီတပ်ဖွဲ့ဝင် 24 ယောက် သေဆုံးပြီးကေ တော်လှန်ရေးဘက်ကလည်း ထိခိုက်သေဆုံးမှုတိ ဟိခဲ့ကြောင်း ရွှေဘိုမြို့နယ် ပကဖက ထုတ်ပြန်ထားပါရေ။ ရွှေဘိုမြို့နယ်ဟိ ဟင်္သာကြီးရွာ ပျူစခန်းနှင့် စစ်ကောင်စီစခန်းကုန်းတို့ကို ဇွန်လ 28 ရက်နေ့ မိုးထ 6 နာရီခွဲလောက်မှာ ရွှေဘိုမြို့နယ် ပကဖက ဦးဆောင်ပြီးကေ ပူးပေါင်း ပကဖတိ ဝင်ရောက်တိုက်ခိုက်ခဲ့ရေလို့ ဆိုပါရေ။ ယင်းစစ်ကောင်စီတပ်စခန်းတိကို တိုက်ခိုက်နေစဉ် ဘိုနတ်တောင် စစ်ကောင်စီစခန်းကိုလည်း ဒရုန်းဗုံးသီးတိ ချပနာ တိုက်ခိုက်ခဲ့စွာမှာလည်း တိုက်ပွဲအတွင်း စစ်ကောင်စီတပ်ဖွဲ့ဝင် 17 ယောက် သေဆုံးပြီးကေ အရာခံဗိုလ်တစ်ယောက် အပါအဝင် နောက်ဆက်တွဲ ခုနစ်ယောက် ထပ်မံသေဆုံးခဲ့ရေလို့ ဖော်ပြထားပါရေ။ တိုက်ပွဲမှာ ပကဖ ရဲဘော်နှစ်ယောက် ကျဆုံးခဲ့ပြီး ရဲဘော်လေးယောက် ထိခိုက်ဒဏ်ရာရရှိခဲ့ကြောင်း သိရပနောက် တိုက်ပွဲအတွင်း ကာပိုင်နှစ်လက်၊ ကိုးလုံးတစ်လက်၊ G3 တစ်လက်၊ ကိုးလုံးကျည် 66 တောင့်၊ G3 ကျည် 635 တောင့်နှင့် ကျည်အိတ်လေးခု သိမ်းဆည်းရရှိခဲ့စွာနှင့်အတူ စစ်သုံ့ပန်း 18 ယောက်ကိုလည်း ဖမ်းဆီးခဲ့စွာမှာ အရှင်သူငယ်တိနှင့် သက်ကြီးရွယ်အိုတိ ဖြစ်တေအတွက် စစ်ရေးအခြေအနေ တင်းမာလာစွာကြောင်း ဖ ဖိတ်လွှတ်ရာသို့ လွှတ်ပီခါရကိုလည်း သိရှိရပါတယ်။ အရာတစ်ပုဒ်ကတော့ခါ ဘင်္ဂလားဒေ့ရှ်နိုင်ငံမှာ သွေးလွန်တုပ်ကွေးကြောင့် တရက်တည်း 383 ယောက် ဆေးရုံတင်ထားရပြီးကေ တစ်ယောက် သေဆုံးခါပါရေ။ ဘင်္ဂလားဒေ့ရှ်နိုင်ငံမှာ ကုန်ခါရေ စနေနေ့ တရက်တည်းမှာပင် သွေးလွန်တုပ်ကွေးဖြစ်လို့ လူနာ 383 ယောက် ဆေးရုံတင်ရပြီးကေ တစ်ယောက် သေဆုံးခါကြောင်း ဇွန်လ 30 ရက်နေ့ထုတ် The Daily Star သတင်းက အတည်ပြုထားပါရေ။ ဘင်္ဂလားဒေ့ရှ် ကျန်းမာရေးဝန်ကြီးဌာနက ဒေကို 2025 ခုနှစ် 6 လတာကာလအတွင်း ဘင်္ဂလားဒေ့ရှ်နိုင်ငံမှာ သွေးလွန်တုပ်ကွေး ဖြစ်ပွားရေလူ 9868 ယောက် ထိဟိပြီးကေ ယင်းအထဲမှာ 42 ယောက် သေဆုံးခါပြီးကေ 8729 ယောက် ပြန်လို့ သက်သာခါပနံ ကျန်ရေလူနာ 1096 ယောက်စော ဆေးဝါးကုသမှု ခံယူနေရတုန်း ဖြစ်ကြောင်းလည်း ထုတ်ပြန်ချက်မှာ ဖော်ပြထားပါရေ။ သွေးလွန်တုပ်ကွေးရောဂါစော ခြင်ကြောင့် ကိုက်ခံရစောကနေတဆင့် လူကို ကူးစက်နိုင်ပြီးကေ ရိုးရိုးအဖျားရောဂါလက္ခဏာတိမှာ ရုတ်တရက် အဖျားရောက်ပနံ ခေါင်းညိုက်စောတိ ပျိုးအန်စောတိ မစားချင် မသောက်ချင် ဖြစ်စော တခါတလေ ခန္ဓာကိုယ်မှာ အစက်အပြောက်တိ ပေါ်စောနဲ့ ခန္ဓာကိုယ် ကြွက်သားတိ နာကျင်စောရို့ ဖြစ်ကြောင်းလည်း သိရပါရေ။ ယင်းအတူ သွေးလွန်ရေအဆင့်နဲ့ သွေးလွန်ကြောင့် ဖြစ်တဲ့အဆင့်မှာ အသက်အန္တရာယ် အထူးစိုးရိမ်ရပြီးကေ လက္ခဏာတိကတော့ခါ ခန္ဓာကိုယ်ထဲ သွေးယိုစိမ့်လို့ ခေါဖီမုန်းရောင် အညိုရောင် အဖက်အမျှင်တိပါရေ အရည်တိအန်စော ဝမ်းအမည်းရောင်လာစော နှာခေါင်းသွေးယိုစော သွားဖုံးကြောင့် သွေးထွက်စော ခန္ဓာကိုယ်မှာ အနာရထားရေပိုင် အနီကွက်တိ ပေါ်စော စဖျားပြီးလို့ 3 ရက်မြောက်နေ့မှာ ခန္ဓာကိုယ်အပူချိန် ရုတ်တရက် ကျဆင်းစော ရုတ်တရက် ဝမ်းအန်စော ဂဏမငြိမ် ဖြစ်စော ခြေဖျားလက်ဖျားတိ အလွန်တရာ အေးစက်စော တိုင်းတာလို့မရရေ အနေအထားတိ သွေးပေါင်ချိန် ကျဆင်းစောနဲ့ အစာနံ့ရီ မဝင်နိုင်လောက်အောင်အထိ အဆက်မပြတ် အန်စောတိ ဖြစ်ကေကြောင်း အာရက္ခပြည်သူ့ကျန်းမာရေးဌာန၏ ထုတ်ပြန်ချက်အရလည်း သိရပါရေ။ ဟုတ်ပါ ယင်းမှာ စင်တင်တို့ အခုတစ်ခါ ကျွန်တော်တို့ အားကစားသတင်းတိဖက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ လူငယ်ဘဲသမား ဂျေဒန် အင်ဂလစ်ရှ်ကို မန်ယူ စာချုပ်သစ် ချုပ်ဆိုလိုက်တဲ့သတင်းနဲ့ စချင်ပါရေ။ မန်ယူအသင်းစွာ အသင်း၏ လူငယ်အကယ်ဒမီက ထွက်လာရေ အသက် 16 နှစ်အရွယ် ဘဲကစားသမားရှင် ဂျေဒန် အင်ဂလစ်ရှ်ကို 4 နှစ်သက်တမ်းတိုး စာချုပ်ချုပ်ဆိုလိုက်တယ်လို့ ဖာဘရီဇီယို ရိုမာနို ဘောလုံးဂျာနယ်လစ်က ပြောကြားထားပါရေ။ ဒေလူငယ်ဘဲသမားကို အင်္ဂလန်နဲ့ ဥရောပအသင်းအများစုက ကမ်းလှမ်းမှုတိ ဟိခါကေလည်း ကစားသမားကိုယ်တိုင်က မန်ယူအသင်းမှာသာ ဆက်လို့ကစားဖို့ ဆုံးဖြတ်ခဲ့စွာ ဖြစ်ပါရေ။ ကုန်ခါရေ ဘောလုံးရာသီက ရလဒ်တိ ဆိုးရွားခါရေ မန်ယူအသင်းစွာ လက်ဟိအပျောက်ရီရာသီမှာ ပရီးမီးယားလိဂ် ကလပ် ဝေါ့ဖ်အသင်း၏ ဘရာဇီးကွင်းလယ် တိုက်စစ်ကစားသမား မာသီယတ်စ် ကူညာ တစ်ယောက်တည်းကိုသာ ခေါ်ယူထားလို့ ဟိပါရေ။ ဘဲကစားသမား ဂျေဒန် အင်ဂလစ်ရှ်စွာ လက်ဟိမှာ မန်ယူ၏ U18 အသင်းအတွက် ခုနစ်ပွဲ ကစားထားပြီးကေ အင်္ဂလန် U17 အသင်းအတွက်လည်း လေးပွဲ ပါဝင်ကစားပြီးထားကြောင်း သိရှိရပါရေ။ ဆက်လက်ပြီးကေ ပက်ဒရိုကို ခေါ်ယူဖို့ ချယ်ဆီ သဘောတူညီမှု ရဟိခါရေ သတင်းပါ။ ပရီးမီးယားလိဂ်ကလပ် ချယ်ဆီအသင်းစွာ ဘရိုက်တန်အသင်းက ဘရာဇီးတိုက်စစ်မှူး ဂျာအို ပက်ဒရိုကို အပြီးသတ် ခေါ်ယူဖို့ သဘောတူညီမှု ရဟိထားရေလို့ ဇွန်လ 30 ရက်နေ့ထုတ် ဗြိတိန်သတင်းဌာနမှာ ဖော်ပြထားပါရေ။ ချယ်ဆီအသင်းအနေနဲ့ တိုက်စစ်မှူး ပက်ဒရိုကို ပျောက်ရီကေ ပေါင်သန်း 60 ဒေါ်လာ 82 သန်း ပီပနံ အပြီးသတ် ခေါ်ယူဖို့ သဘောတူညီမှု ရဟိထားစွာပါ။ အသက် 23 နှစ်အရွယ် ဂျာအို ပက်ဒရိုစွာ 2023 ခုနှစ်မှာ ဝက်ဖိုက်အသင်းကနေ ကလပ်စံချိန်တင် ပျောက်ရီကေ ပေါင်သန်း 30 နဲ့ ဘရိုက်တန်အသင်းကို ရဟိထားစွာ ဖြစ်ပြီးကေ အသင်းအတွက် ပြိုင်ပွဲစုံ 90 ပါဝင်ကစားထားစွာမှာ ဂိုး 30 အထိ သွင်းယူပြီးထားစွာလည်း ဖြစ်ပါရေ။ ဘရာဇီး လက်ရီးစင် တိုက်စစ်မှူး ပက်ဒရို ပြောင်းရွှေ့လာဖို့ ဖြစ်တဲ့ ချယ်ဆီအသင်းအနေနဲ့ လာဖို့ ဇူလိုင်လ 5 ရက်နေ့မှာ ကလပ်ကမ္ဘာ့ဖလား ရှစ်သင်းအဆင့် ကွာတာဖိုင်နယ်ကို ဘရာဇီးကလပ် ပါမီးယားစ်အသင်းနဲ့ ကစားဖို့ ဟိနေကြောင်းလည်း သိရှိရပါရေ။ ဟုတ်ပါ ယင်းမှာ စင်တင်တို့ နောက်ဆုံးတစ်ပုဒ်အနေနဲ့ ဂျာမေကာကို အင်္ဂလန်အမျိုးသမီးအသင်း ဂိုးပြတ် အနိုင်ယူလခါရေ သတင်းကို ပြောပြပေးချင်ပါရေ။ တနင်္ဂနွေနေ့ညက ကင်းပါဝါ အားကစားကွင်းမှာ ကစားခါရေ 2025 ခုနှစ် ဥရောပချန်ပီယံရှစ် ပြိုင်ပွဲအကျော့ ခြေစစ်ပွဲမှာ အင်္ဂလန်အမျိုးသမီးအသင်းက ဂျာမေကာအမျိုးသမီးအသင်းကို 7 ဂိုးပြတ် အနိုင်ရလကြောင်း ဗြိတိန်အားကစားသတင်းတိက ဖော်ပြပါရေ။ အင်္ဂလန်အမျိုးသမီးအသင်းအတွက် ဂိုးတိကို တိုနင်က သုံးဂိုး၊ လူစီဘရန် တစ်ဂိုး၊ ဂျော်ဂျီယာ စတန်ဝေး တစ်ဂိုး၊ အလက်ဆီယာ ရူဆို တစ်ဂိုး၊ ဂျွန် တစ်ဂိုးနဲ့ ဘက်မက်က တစ်ဂိုး သွင်းပနံ 7 ဂိုးပြတ် အနိုင်ရခါစွာ ဖြစ်ပါရေ။ နေပွဲနဲ့ပတ်သက်လို့ အင်္ဂလန်နည်းပြ ဝီကမန်က အကောင်းဆုံးအနေနဲ့ ကစားခါပြီးကေ 7 ဂိုး သွင်းယူနိုင်ခါပါရေ။ 2025 ဥရောပချန်ပီယံရှစ် ပြိုင်ပွဲအတွက် အသင့်ဖြစ်နေပါပြီ။ ဒေပွဲမှာ မတူညီရေ ကစားသမားခြောက်ယောက် ဂိုးသွင်းယူနိုင်ခါပါရေလို့ ပွဲအပြီးမှာ ပြောကြားခါပါရေ။ အင်္ဂလန်အမျိုးသမီးအသင်းစွာ ပြင်သစ်၊ နယ်သာလန်၊ ဝေးလ်အသင်းရို့နဲ့ 2025 ဥရောပချန်ပီယံရှစ် ပြိုင်ပွဲ အုပ်စု B မှာ တတူကျနေမနာ လာဖို့ ဇွန် 6 ရက်နေ့ ပြင်သစ်အသင်းနန့် ဆက်တန်ကစားရဖို့ ဖြစ်ကြောင်း သိရှိရပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်တော် မောင်နှမနှစ်ယောက်က ပြောပြပေးခစွာ ဖြစ်ပါရေ။ အကျွန်တော် Arakan Business Media ကနေ ထုတ်လွှင့်နေရ သတင်းအစီအစဉ်တိကို Facebook page အပြင် website, YouTube, Telegram channel နဲ့ Google Podcast တို့မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်မလား။ တစ်မျိုးသားလုံး မျှော်လင့်စောင့်ဆိုင်းနေကြတဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ကြပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါရေ။ သတင်းတိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအထူးတင်ရှိပါရေ။